हेलो फ्रेंड, जुहार, जय माँ समलई। मुई अर्चना स्वागत करछे आपण मानकर चैनल अर्चना संबलपुरी ब्लॉग के। केनता अछन आपण माने? मुई भल अछे, आशा करछे आपण माने भी समस्ते भल थिबे। इटा ना संध्या टाइम, इटा आमे जो छु मैट पका, बोले मोर बहन रो मैट पका आज अछे। से काका खुड़ी फोन करथिले, सकालु फोन करथिले आशा बोले कि बाकी आमे सकालु नै जेइन। आ इटा संध्या रे जो छु एटा परी बाहर छे। इटा तार ड्रेस ना टिके बेले फिट नहीं हला, सेटा फिटिंग करबा लागि देमु। एबे बाटा टेलर अछे, सेना दे देकरि जिमु ताकर घर के। एटा बाहरी सालु न, परी खाली बाहर बार टिके लेट करथिला। एटा हस्बैंड आसले, से फिर आसिकरि पाउडर माखुछन। देखुन जिमा बोल देले, फिर भीतर के आसले, फिर पाउडर माखली बाहरलु। इटा एटा पाखे तार ड्रेस टेलर पाखे दे देमु, तापर जिमु। देखुन इटा जाऊछु, इटा देखुन पहुँची गलु। इटा देखुन आबिया मामा, इटा मोर आपा बैसछन बाटे बैसले। इटा सजा होछे सब देखुन। इटा देखुन दुल्हन, इटा मोर बहन रिजा। आज होछे मैट पका, तापर हल्दी मेहंदी अछे, तापर बिहा अछे। सब थिर में वीडियो बनामी, देखामी आपण मानकु। इटा देखुन आबिया मामा पाई हेमी बोलछे तार मा पाखे। इटा देखुन आमर से आपार बहु, इटा आसले से माने भी। देखुन इटा ताकर झियो छोटा उठे 4 मास होछे। समस्तंकर पाके जो थला बिल्कुल नी कांदु थाई, जे धरले ना तार पाके जो थला। देखुन इटा आबिया मामा आ बेबी कुनु बेबी देखमा वाला के से भी आइछे पाके बइछे। देखुन इटा समस्तंकर पाके जो छे, बिल्कुल भी नी कांदबार। परी भी धरी छे। देखुन कथा होछे टिके टिके, से हूँ हाँ करुछे। तापर देखुन एटा मैट पकार लागि सबु जिनिस सबु रेडी करा हेलान, बेदी पाखे रखा हेलान सबु। एटा दीप जला होछे, एटा खुड़ी आमर। एटा समस्ते माई माने, एटा देखुन फोटो उठोछे, ताके फोटो उठाबार बहुत शौकी। देखुन इटा से आम ना माटी गोला गोला करसुँ, आउ से हल्दी गुटे दिया हेसी, आउ इटा दिया हेसी काने कि दुबलटा दिया हेसी दुब। तापर इटा ना केन्ता केन्ता करा हेसी आपण माने देखबे, सब देखबे। आ मुई ना इटा बहुत दिन परे वीडियो टे दीछे, परी पढ़ा पढ़ी चालू थिला कि हेतिले मुई वीडियो बनेइ नि पारथै, नि दउथै हेतिले तारपर देमी न। आउ देखुन इटा केन्ता केन्ता करे आमे पूजा करसुँ जे। Thank you.
ଏଇଟା ସରିଲା ମ୍ୟାଟ୍ ପକା ତାକେ ଘରକେ ଧରି ଆସୁଛନ୍। ତାପରେ ଏଇଟା ଖାଇଗଲୁ ଆମେ, ଖାଇଲୁ। ଏଇଟା ମାଛ ହେଇଥିଲା, ଭାତ ଡାଲ ତରକାରୀ ଭଜା ସବୁ ହେଇଥିଲା। ତରକାରୀ ବି ହେଇଥିଲା, ମାଛ ଆଉ ଭଜା ବି ହେଇଥିଲା। ଖଟା ବି ଥିଲା, ରୁଟି ବି, ଯେ ରୁଟି ଖାଇବେ ରୁଟି, ତାପରେ ଯେ ଭାତ ଖାଇବେ ଭାତ। ତାପରେ ଏଇଟା ଘରକେ ଆସିଲୁ, ଆଉ ଏଇଟା ମୁଇଁ ଆର ଦିନର ଭିଡ଼ିଓ ବି ମୁଇଁ ଦେଖେଇ ଦେଉଛେ, ବୋଲେ ହଲଦିର ଭିଡ଼ିଓ ବି ଏଇଟା ଗୋଟେ ଥିରେ ମୁଇଁ ଦୁଇଟା ଭିଡ଼ିଓ ଦେଇଦେଉଛେ, ମାଟ ପକା ଆଉ ହଲଦି। ଏଇଟା ହଲଦି ଦିନର ସକାଳର ଟାଇମ୍, ଏଇଟା ସକାଳେ ବେଲେ 11 ବାଜିଥିଲା ନ, ଏଇଟା ପୂଜା କରିଯାଉଥିଲୁ ଯେନ୍ ମନ୍ଦିରକେ ଯାଇସନ୍ ନିକେ ସବୁ ଛୁଇଁ, ଯେନ୍ ସମଲେଇ ମନ୍ଦିର, ପାଟଣେଶ୍ୱରୀ ମନ୍ଦିର, ଆମର ଏଠାନ ଦଶମତୀ ମନ୍ଦିର, ମନ୍ଦିରକେ ଏଇଟା ଯିବାର୍ ଲାଗି ବାହାରୁଥିଲୁ। ଖରା ହେଉଥିଲା ତ ସମସ୍ତେ ଗାଡ଼ିରେ ଏକା ଯିମୁ, ଆଉ ତାଙ୍କର ଘରୁ ନା ଦୂରିଆ ଅଛି ମନ୍ଦିର ଟିକେ ବି। ଏଇଟା ପାଣି ମାନେ ଥଣ୍ଡା ପାଣି ଅନା ହେଉଛେ ସବୁ, ଥଣ୍ଡା ପାଣି ପିଇବି ନା ମୋର ଆମର ଟଣ୍ଟି ବସିଗଲା, ଆଉ କୋଲ୍ଡ ଡ୍ରିଙ୍କସ ପିଇବି, ମୋର ଆବାଜ ବି ଟିକେ ଅଲଗା ହେଉଛି। ଏଇଟା ଦେଖୁନ୍ ରାସ୍ତାରେ ଅଛୁ, ଏଇଟା ମନ୍ଦିର ପହଞ୍ଚିଗଲୁ, ଏଇଟା ପାଟଣେଶ୍ୱରୀ ମନ୍ଦିର। ଏଇଟା ସବୁ ସାମାନ ମାନେ କାଢୁଛନ୍, ଏଇଟା ଦେଖୁନ୍ ମୋର ଖୁଡ଼ି, ତାକୁ ନା ଖରା ହେଉଥିଲା, ଏଇଟା ଆବିଆ ମାମା ଯାଉଛେ ହାଇ କରିଦେ ବେଲାକେ ହାଇ କରୁଛେ, ସେ ଗୋଟେ ଚଷମା ପିନ୍ଧିଛେ, ତ ତାହାକେ ଚଷମା ମାଗୁଥିଲେ, ତମେ କହିଲି ଚଷମା ଗୋଟେ ପିନ୍ଧୁକା ବୋଲି ତାହାକୁ ଗୋଟେ ଚଷମା ଦେଲି ଖୁଡ଼ିକେ। ଏଇଟା ସବୁ ସାମାନ ମାନେ ବାହାର କରାହେଉଛେ, ଚୁଡ଼ି ଆଉ ଯେନ୍ ମନ୍ଦିରକେ ଜାଣ ମାନେ ଦିଆହେସି ଚୁଡ଼ି, ସିନ୍ଦୁର, ଧୂପଖାଡ଼ି, ଉହ୍ନି ସବୁ, ନଡ଼ିଆ କାଣିକି ଧୂପଖାଡ଼ି, ଆଉ ପୂଜା ଜିନିଷ ମାନେ ଯେତିକି ଭୋଗ ଲଗା ହେବା ଯେନ୍ଟା ଦୀପ, ଏଇଟା ମନ୍ଦିର ଭିତରକେ ଗଲି ପୂଜା କରାହେବା। ଏଇଟା ପାଟଣେଶ୍ୱରୀ ମନ୍ଦିରରେ ପୂଜା କରିକରି ଏଇଟା ସମଲେଶ୍ୱରୀ ମନ୍ଦିର ଆସିଲୁ। ସମଲେଇ ମନ୍ଦିର ବନ୍ଦ ଥିଲା, ଟିକେ ଲେଟ୍ ହେଇଯାଇଥିଲା ନ, ତ ବନ୍ଦ ହେଇଯାଇଥିଲା, ତ ବାହାରେ ସବୁ ରଖା ହେଲା, ରଖିଦେଲୁ, ଆଉ ଦୀପ ଲଗେଇ ଦେଇକରି ଆସିଲୁ। ଏଇଟା ଦେଖୁନ୍ ଚଷମା ପିନ୍ଧିକିରି ଫଟୋ ଉଠଉଛନ୍, ଫଟୋ ଉଠଉଛନ୍, ତ ମୁଇଁ ଭିଡ଼ିଓ ଗୋଟେ ବନେଇଦେଲି ତାଙ୍କର। ଏଇଟା ତ ସମଲେ ମନ୍ଦିର ପାଖେ ନା ଘର ମାନେ ନେଇଥାଇ, ସେଥିଲି ପ୍ୟାନ୍ ପଲଟା ବାଲେ ନା ଆମର ଘରକେ ଏଇଟା ଆସିଲୁ, ପାଖେ ଆମର ଘର ଏକ ଅଛେ, ତ ଆମର ଘରକେ ଆସିଲୁ। ଏଇଟା ଠିକ୍ ସେତିକି ଲେଖି ନାନୀ ଘରେ, ଆଉ ସେ ଆମର କାଣିକି ଆମର ସ୍ତ୍ରୀ ଘରେ, ମୋର ଭାଇ ବୋହୂ ଘରେ ପହଞ୍ଚିଥିଲେ ନ। ଏଇଟା ପ୍ୟାନ୍ ପଲଟାବେ, ସବୁ ସାମାନ ସବୁ ରେଡ଼ି କରୁଛନ୍। ଏଇଟା ମାଇ ମାନେ, ଏଇଟା ପାଣି ନେଉଛେ ରିମା, ହଳଦି ପାଣି, ଏଇଟା ତାପରେ ଦଶମତୀ ମନ୍ଦିର ଆସିଲୁ, ଦଶମତୀ ମନ୍ଦିର ବି ବନ୍ଦ ହେଇଯାଇଥିଲା ନ, ତ ବାହାରେ ସବୁ ରଖିଦେଲୁ ପୂଜା ସାମାନ, ବାହାରେ ରଖିଦେଇକରି ଘରକେ ଆସିଲୁ। ମନ୍ଦିର ବାହାରେ ସେ ତ ସେ ବାଭନ ଆସିଲେ ନା ପୂଜା କରିଦେବେ, ଏଇଟା ଘରକେ ଆସିଲୁ, ଘରକେ ତାପରେ ଏଇଟା ରିଜାକେ ଅନା ହେଲା, ଏଇଟା ଫଟୋ ମାନେ ଉଠା ହେଉଛି, ତାପରେ ଗଂସା ହେବା,
ଏଇଟା ସେ ମୋ ନାନୀ ଘରେ ପହଞ୍ଚିଲେ। ତାପରେ ଗଂଶୁଛନ୍, ତାପରେ ହଲଦି ମଖା ହେବା, ହଲଦି ଖେଲ ଖେଲିବେ।
ତାପରେଟା ଖାଇଗଲୁ, 1 ବାଜିଥିଲା ନ ଖାଇଲୁ, ଖାଇକି ଫେର ଆମକୁ ଘରକେ ଆସବାର ଥିଲା। ବୋଲେ ମୁଇଁ ନା ଆନା ଜାନା କରୁଥିଲି, ଯାଉଥିଲି ଆଉ ଫେର ଦ୍ୱିପହରେ ଟିକେ ଟିକେ ପଳେଇ ଆସୁଥିଲି। ଏଇଟା ଆବିଆ ମାମା ଦେଖୁନ୍ ଖାଲି କାନ୍ଦୁଛେ ନ, ଖାଲି ତାର ମା ପାଖକେ ଯିମି ବୋଲୁଛି। ସେ ଖାଇ ଦେଇକରି ଘରକେ ଆସିକିରି ଫେର ଟିକେ ରେଷ୍ଟ ନେଇକିରି ଫେର ମୁଇଁ ସନ୍ଧ୍ୟାରେ ଆସୁଥିଲି ଘରକେ। ଏଇଟା ଖାଇ ସାରିକିରି ସମସ୍ତେ ବସିଛୁଁ ଟିକେ। ଏଇଟା ଶ୍ରୀକି କାଁ କାଣା ପଚାରଉଥିଲେ ତ ସେ କାଣା କାଣା କହୁଥିଲା। ତାପରେ ଘରକେ ଯିମୁ, ଆଉ ମେହେନ୍ଦି ଲଗାବାର ଅଛି ଟିକେ ଟିକେ ସମସ୍ତଙ୍କୁ। ମାମା।